ଖଟରେ ବିଶ୍ରାମ। ପରମ ବ୍ରହ୍ମ ନିରଞ୍ଜନ ହେ ସ୍ୱାମୀ ନିରଞ୍ଜନ। ହ୍ୟାଲୋ। ଆସିଥିଲି କେଉଁ ପରି କି ଘଟଣା ହେଲା, ଧନ୍ୟ ଶୁକ ତୋ ବୁଦ୍ଧିରେ କନ୍ୟାଟେ ମିଲଲା ବୋଲିଥିଲି। ଆମେ ବର୍ଣ୍ଣନା ନାଇଁ କରମାର୍, ଗୁଟେ ପତ୍ରିକା ପଲେଇ ଆସଲା। ହେଲେ କାଁ କରବୁ ରେ ବାବୁ? କାଁ ତୋର ଭାଗ୍ୟରେ ବୁଆ। ଇ ଚାଣ୍ଡାଲର ଦାଁତ ଅଛେ, ଆଜି ଚନା ନାଇନ, ଟାଇମ୍ 3 ହେଇଗଲା। ସତେ କାଁ? ସଖା। କୃଷ୍ଣ ଗାଈ ବ୍ରହ୍ମା ହରଣ କରି ନେଇ ଗଲେ। କୃଷ୍ଣ ନିଜ ଅଙ୍ଗରୁ ଗାଈ ଜାତ କଲେ। ବ୍ରହ୍ମା କେତେ ଦିନ ପରେ କୃଷ୍ଣଙ୍କୁ ଗାଈ ଫେରାଇଲେ। ସେ ଗାଈ କୃଷ୍ଣ କେଉଁଠି ରଖିଲେ? ଦେଖ ରେ ବୁଆ, ପାଗଲ ପୁରା ମେଡ ହେଇଯିବ। ଦିନେ କେନ୍ତା ହେଇଛେ? କାଁ ହେଇଛେ? ଏଇଟା ହରିବଂଶର କଥା। ଏଇଟା ହରିବଂଶର କଥା। ଏ ତୁମକେ ବୁଝାଇ ଦେଉଛେ ଜ୍ଞାନୀ ପଣ୍ଡିତା। ଏ ତୁମକେ ବୁଝାଇ ଦେଉଛେ ଜ୍ଞାନୀ ପଣ୍ଡିତା। ଏଇଟା ହରିବଂଶର କଥା, ଇଟା ହରିବଂଶର କଥା। ସଖା, ଦିନେ ଗୋପାଳମାନଙ୍କୁ ଧରି ନାରାୟଣ, ଆରେ ଗାଈ ଚରାଇ ଯେ ଥିଲେ। ଦିନେ ଗୋପାଳମାନକେ ଧରିକରି କୃଷ୍ଣ ଭଗବାନ ଗାଈ ଚରେଇ ଯାଇଛନ୍। ବେଶ, ବେଶ। ଆରେ ବୃନ୍ଦାବନ ମଧ୍ୟେ ଗାଈ ଛାଡ଼ି ଦେଇ ରେ ବାବୁ ଆନନ୍ଦେ କୌତୁକ କଲେ। କୌତୁକ ଅର୍ଥ ଖେଳ। ଇଟା ବୃନ୍ଦାବନେ ଗାଈ ଛାଡ଼ି ଦେଇଛନ୍। ହଁ, ହଁ। ଆର୍ କୃଷ୍ଣ ଭଗବାନ ଗୋପାଳମାନକେ ଧରିକରି ତାଙ୍କର ଖେଳା ଲୀଳା ଚାଲିଛେ। ଆଚ୍ଛା, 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 ଆଚ୍ଛା। ସଖା। ହଁ। ସଖା, ତ ଇ ସମୟରେ କେନ୍ତା ହେଇଛେ? ତୁମର ଦଦା ମୁଇଁ କି ମୋର ଦଦା ତୁମେ ଯେ ସକାଲେ। ହଏ ପିଲା। ସଖା, ତ ବୃନ୍ଦାବନେ ଯେତେବେଲେ କୃଷ୍ଣ ଭଗବାନ ଗୋପାଳମାନକେ ଧରିକରି ଯେତେବେଲେ ଗାଈ ଛାଡ଼ି ଦେଇଛନ୍, ହଁ, ହଁ। ଆର୍ ଇମାନେ ଖେଲ କୌତୁକେ ମାତିଛନ୍ ବୃନ୍ଦାବନ। ଆଚ୍ଛା, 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 ପିଲା। ତ ଇ ସମୟେ କେନ୍ତା ହେଇଛେ? କାଁ ହେଲା? ଆରେ ବ୍ରହ୍ମା ତ ସହି ନାଇଁ ପାରିଲେ ସତେ। ଆରେ ବ୍ରହ୍ମା ନାଇଁ ସହିଲେ ସେ ବେଦ ପିତା। ଏଇଟା ହରିବଂଶର କଥା, ଏଇଟା ହରିବଂଶର କଥା। ସଖା, ବ୍ରହ୍ମା ଯେତେବେଲେ ସହି ନି ପାରିଲେ ଆର୍ ଗାଈକେ ହରଣ କରିକି ନେଇଗଲେ ତାକର କମଣ୍ଡଳୁରେ ଧରିକରି। କମଣ୍ଡଳୁ ଏଡ଼କିଟେ କମଣ୍ଡଳୁରେ ଭରି ଦେଲେ, ସେ ଗାଈ ଆର୍ ନେଇଗଲେ। ତ କେତେ ଦିନ ପରେ କେନ୍ତା ହେଲା? କେନ୍ତା ହେଲା? ଆରେ କୃଷ୍ଣ ବୃନ୍ଦାବନେ କଥା ଜାଣିଲେ, ଆରେ ବ୍ରହ୍ମା ଗାଈ ନେଇଗଲେ। ତ କୃଷ୍ଣ ଜାଣି ପାରିଲେ ଯେ ବ୍ରହ୍ମା ଗାଈ ନେଇଗଲେ ବୋଲି। ଆଚ୍ଛା। ଆରେ ନିଜର ଅଙ୍ଗରୁ ଚମଟେ ଉଫାଡ଼ିରେ। ଆର ଗାଈ ମାନ ଜନ୍ମ କଲେ। ନିଜର ଅଙ୍ଗରୁ ଲୁମକେ ଉଫାଡ଼ି ଦେଲେ ଯେତେବେଲେ, ଯେତ୍କି ଗାଈ ବ୍ରହ୍ମା ନେଇଯାଇଛେ, ଯେତ୍କିଟା ଷଣ୍ଢ ନେଇଯାଇଛେ, ହଁ, ହଁ। ସବୁ ଇଟା ଉଫାଡ଼ି ଦେଲେ। ଆଚ୍ଛା। ସଖା, ଆରେ ଆନନ୍ଦେ ରହିଲେ ଜଗତ କର୍ତ୍ତା। ବାବୁରେ, ଆନନ୍ଦେ ରହିଲେ ଜଗତ କର୍ତ୍ତା। ଇଟା ହରିବଂଶର କଥା, ଇଟା ହରିବଂଶର କଥା। ସଖା, ନିଜର ଅଙ୍ଗରୁ ଯେତେବେଲେ ଲୁମ ଉଫାଡ଼ି ଦେଇକରି ଗାଈ ଜନ୍ମ କରିଦେଲେ, ତ କେତେ ଦିନ ବିତିଗଲା। ବ୍ରହ୍ମା ଚିନ୍ତା କଲେ, ତ କୃଷ୍ଣଙ୍କର ଗାଈ ମୁଇଁ ଧରି ଆନଲି, ଆର୍ କୃଷ୍ଣ କେନ୍ତା କଲା ଯେ ମୁଇଁ ଟିକେ ଦେଖି ଯାଏସି ବୋଇଲେ। ଯେତେବେଲେ ବୃନ୍ଦାବନକେ ପଶି ଯାଇଛନ୍, ଇଟା ବ୍ରହ୍ମା, କୃଷ୍ଣ ଗାଈ ଚରଉଛନ୍। ତ ବ୍ରହ୍ମା ମନେ ମନେ ବଡ଼ ଚିନ୍ତା କଲେ, ଆର୍ କେନ୍ତା କଲେ? କେନ୍ତା କଲେ? ଆରେ ଦୁଇ ହାତ ଦୂରେ ରହି, ଆରେ ବ୍ରହ୍ମା ବେଦ ବର। ଆରେ କୃଷ୍ଣକୁ ଯେ ସେହି କାଲେ ରେ କରିଲେ ଜୁହାର। ତ ବ୍ରହ୍ମା ମୁଡ଼ିଆ ମାଇଲେ କୃଷ୍ଣକେ ଆର୍ ପ୍ରଭୁ, ମୋର୍ ଦୋଷ କ୍ଷମା କରିଦିଅ। ଆର୍ ମୁଇଁ ପ୍ରକୃତରେ ଭଗବାନ କି ନୁହେଁ ବୋଲିକରି ମାନବ କୁଳରେ ତମେ ଜନ୍ମ ହେଇଛ, ମତେ କ୍ଷମା କରିଦିଅ। ମୁଇଁ ପ୍ରକୃତରେ ପ୍ରଭୁ କି ନୁହେଁ ବୋଲିକରି ମୁଇଁ ତମର ଗାଈକେ ହରଣ କରିକି ନେଇଥିଲି। ସଖା, ସେ ଗାଈ ଯେତେବେଲେ ଫିରେଇ ଦେଇଛନ୍, ଆଜ୍ଞାଙ୍କର ପ୍ରଶ୍ନ କାଣା ହେଇଛେ? କାଣା ହେଇଛେ? ତ ଭଗବାନ ଅଙ୍ଗରୁ ଜନ୍ମ କରିଛନ୍ ଗାଈ, ଆର୍ ଯେତେବେଲେ ଗାଈ ଫିରାନ ଦେଇଛନ୍, ସେ ଗାଈ କେନେ ରଖଲେ? କେନେ ରଖଲେ? ସଖା, ଆରେ ନିଜର ଅଙ୍ଗକେ କୃଷ୍ଣ ରେ ଦୁଇ ଭାଗ କଲେ। ଆର୍ ସେ ଅଙ୍ଗରେ ସବୁ ଗାଈ ଆଜ୍ଞା କୃଷ୍ଣ ଯେ ରଖିଲେ। ନିଜର ଅଙ୍ଗକେ ଚିରି ଦେଲେ ଆର୍ ସବୁ ଗାଈ ରଖିଲେ। ସଖା, ତ ସେ ଅଙ୍ଗରେ କାହିଁକି ଗାଈ ରହିଗଲେ ସେତ୍କି ଗାଈ? କାହିଁକି? ଆରେ ଯାହାର ଗର୍ଭରେ ବିଶ୍ୱ ଆର୍ ବ୍ରହ୍ମାଣ୍ଡ ରହିଛି। ଆର୍ ଗାଈ ଗୁଡ଼ିଏରେ ବାବୁ ତାର କି କରି ପାରୁଛି? ଭଗବାନଙ୍କର ଇ ଉଦରେ ବିଶ୍ୱ ବ୍ରହ୍ମାଣ୍ଡ ସାରା ଜଗତ ପୁରିଛି। ବେଶ, ବେଶ। ତେଣୁ କରି ଯେନ୍ ଅଙ୍ଗରୁ ଗାଈ ଜନ୍ମ କରିଥିଲେ, ସେ ଅଙ୍ଗରେ ସେ ଗାଈକେ ଭରିଦେଲେ। ଦେଖ ତ ହେଟା। ଇଟା ହରିବଂଶ କଥା ଆଜ୍ଞା, ଆର୍ ତୃତୀୟ ଖଣ୍ଡର ବାଣୀ। ଆର୍ ତୃତୀୟ ଖଣ୍ଡକେ ଦେଖିବ ହରିବଂଶର କାହାଣୀ।